ନମସ୍କାର। ବିଜୟ କୁମାର ମେହେର ହୋଲସେଲ ଦୁକାନକେ ଆପଣଙ୍କୁ ସ୍ୱାଗତ। ତ ଆଜି ଆମେ କିଛି ପୁରା ନୂଆ କଲେକ୍ସନ ହେଇଛି, ଯେନ୍ଟା କି ସୁନ୍ଦର ସୁନ୍ଦର କଲେକ୍ସନ ଅଛେ। ସେ କଲେକ୍ସନ ଉପରେ ଆଜି ଆମେ କିଛି ନୂଆ ଭେରାଇଟି ହେଇଛେ, ସେ ଭେରାଇଟି ଉପରେ ଆମେ ଦେଖାମା। ଦେଖୁନ୍, ଆଜି ଗୁଟେ ପୁରା ମଜୁରର କାମ ହେଇଥିବା, ପୁରା ବହୁତ ସୁନ୍ଦର, ବହୁତ ବଢିଆ ପିଙ୍କ କଲରରେ ଅଛେ ଆଉ ବ୍ଲାକ୍ କଲର ବର୍ଡର ଅଛେ, ଟ୍ରିପଲ ବର୍ଡରରେ ଅଛେ, ଛଅଟା ବର୍ଡର ଆସବା। ଦେଖୁନ୍, ଡିଜାଇନଟା କେତେ ସୁନ୍ଦର, କେତେ ବଢିଆ ଲାଗବା କଲରଟା। ହେଲା, ତା ଆଁଚଲଟା ହାତୀର ଆଁଚଲ ଆସବା, ହଁ। ଆଉ ତାର ଡିଜାଇନଟା ମଜୁରର, ଆମର ଗଛ ଉପରେ ମଜୁର ମାନେ ଥିବେ, ହେନ୍ତା ହିଁ ଡିଜାଇନରେ ଶାଢୀଟା ବନା ହେଇଛେ। ବର୍ଡରଟା ବ୍ଲାକ୍ କଲରରେ ଅଛେ, ଗୋଲ୍ଡେନ କଲର ମାଛର କାମ ହେଇଛେ। ବହୁତ ହି ସୁନ୍ଦର, ବହୁତ ହି ପ୍ୟାରା କଲରଟେ, ଡିଜାଇନଟେ। ଏଟାର ଦାମ ମାତ୍ର ଆପଣଙ୍କୁ ପଡିଯିବା 6500 ଟଙ୍କା। ବହୁତ ସୁନ୍ଦର ଲାଗବା ଶାଢୀଟା, ବହୁତ ହି ୟୁନିକ୍ ପ୍ୟାଟର୍ନଟେ। ଇ ଶାଢୀ ବହୁତ ଡିମାଣ୍ଡରେ ଯାଏସି। ମଜୁର, ଗଛ ମଜୁର ଶାଢୀ। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଲାଗୁଛେ, କେତେ ୟୁନିକ୍ ବି ଲାଗୁଛେ ଶାଢୀଟା। କଲର ବି ପୁରା ବହୁତ ପ୍ୟାରା କଲରଟେ, ବେବି ପିଙ୍କ କଲର। ତାର ଆଁଚଲଟା ହାତୀର ଆଁଚଲ ଅଛେ, ଏଇଟା ବହୁତ ହି ବେଷ୍ଟ ଲାଗବା। ମାତ୍ର 6500 ଟଙ୍କାରେ ଏଇଟା ଆପଣଙ୍କ ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଳିଯିବା ଆପଣଙ୍କୁ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢୀଟା। ତାପରେ ଆଉ ଗୁଟେ ବହୁତ ଡିମାଣ୍ଡ ଶାଢୀ, ଗୁଲାପ ଫୁଲ ଶାଢୀ। ଦେଖୁନ୍, ଏଇଟା ବି ବଢିଆ ସୁନ୍ଦର ଶାଢୀଟେ, ଗୁଲାପ ଫୁଲର କାମ ହେଇଛେ, ଗୁଲାପ ଫୁଲରେ ଟ୍ରିପଲ ବର୍ଡର କାମ ହେଇଛେ। ବହୁତ ସୁନ୍ଦର ଲାଗବା ଶାଢୀଟା, ପୁରା ୟୁନିକ୍ ପ୍ୟାଟର୍ନଟେ। ହଁ, ଡିଜାଇନ ଅଲଗା ହେ। ଦେଖୁନ୍, ତାର ଆଁଚଲ ବି ଗୁଲାପ ଫୁଲ ଅଛେ, ଆଉ ତାର ବଡି ବି ପୁରା ଗୁଲାପ ଫୁଲ, ପୁରା ମ୍ୟାଚିଂରେ ତାର ଡିଜାଇନଟା ବନା ହେଇଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। କାମ ବି ତାର ବହୁତ ସୁନ୍ଦର, ବହୁତ ହି ବଢିଆ ହେଇଛେ। ଗୋଲ୍ଡେନ କଲର ବର୍ଡର ଅଛେ, ଆଉ ତାର ଆଁଚଲଟା ବି ପୁରା ଗୁଲାପ ଫୁଲର ପୁରା ବଡ ଆଁଚଲଟେ ଅଛେ। ଦେଖୁନ୍, ଡିଜାଇନଟା ବହୁତ ସୁନ୍ଦର ଲାଗବା। ଆଉ ତାର ବ୍ଲାଉଜ ପିସ୍ ବି ୱାର୍କ କାମରେ ହେଇଛେ। ତାର ବ୍ଲାଉଜ ପିସ୍ଟା ବି ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ୱାର୍କ କାମରେ ହେଇଛେ। ବହୁତ ବଢିଆ ଲାଗବା ଶାଢୀଟା। ତାର ବ୍ଲାଉଜ ପିସ୍ଟା ରହବା, ଦେଖୁନ୍ କେତେ ସୁନ୍ଦର ଲାଗବା। ମାତ୍ର 6800 ଟଙ୍କାରେ ଆପଣଙ୍କୁ ପଡିଯିବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ତାର ବ୍ଲାଉଜ ପିସ୍ ରହବା, ତାର ଅଲ୍ ଟୋଟାଲ ବଡି ରହବା, ଆଉ ଏଇଟା ତାର ଆଁଚଲଟା ରହବା। ଦେଖୁନ୍, ଆଁଚଲଟା ରହବା, ହେଲା। ବହୁତ ସୁନ୍ଦର ଲାଗବା, ବହୁତ ହି ୟୁନିକ୍ ଲାଗବା। ମାତ୍ର 6800 ଟଙ୍କା ଏଇଟା ଆପଣଙ୍କୁ ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ ପଡିଯିବା। ଆଉ ଗୁଟେ ଦେଖାମା, ଭଲ କଲରଟେ, ଭଲ ଡିଜାଇନଟେ। ଦେଖୁନ୍, ମେହେନ୍ଦି କଲର ଉପରେ ଗୁଟେ ଅଛି, ଏଇଟା ଗୁଟେ ବି ବହୁତ ବଢିଆ ଲାଗବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ପ୍ୟାରା କଲରଟେ। ଦେଖୁନ୍, ମେହେନ୍ଦି କଲରରେ ଆମର ଟ୍ରିପଲ ବର୍ଡର କାମ ହେଇଛେ। ମାତ୍ର 7000 ଟଙ୍କାରେ ଏଇଟା ଆପଣଙ୍କୁ ମିଳିଯିବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ତାର ଆଁଚଲଟା ଦେଖୁନ୍, ଆଉ ତାର ବଡିଟା ବି ଦେଖୁନ୍। ମାତ୍ର 7000 ଟଙ୍କା ପଡବା ଆପଣଙ୍କୁ। ଡିଜାଇନଟା ବହୁତ ବେଟର, ବହୁତ ବଢିଆ କଲରଟେ, ବହୁତ ୟୁନିକ୍ କଲରଟେ। ମେହେନ୍ଦିରେ ଆମର ମେରୁନ କଲର ବର୍ଡର କାମ ହେଇଛେ, ଆଁଚଲଟା ମେରୁନ କଲରରେ ରହବା, ଆଉ ତାର ବ୍ଲାଉଜ ପିସ୍ ବି ମେରୁନ କଲରରେ ହିଁ ରହବା। ମାତ୍ର 7000 ଟଙ୍କା ପଡବା ଏଇଟା ଆପଣଙ୍କୁ। ଏବେ ଆଉ ଗୁଟେ କଲର ଡିଜାଇନ ଦେଖମା। ଦେଖୁନ୍, ଏ ବହୁତ ସୁନ୍ଦର କଲରଟେ, ବହୁତ ବଢିଆ ଲାଗବା। ଆପଣ ପିଙ୍କ କଲର ଉପରେ ବହୁତ ଲୋକ ଖୋଜସନ୍, ବହୁତ ସୁନ୍ଦର ଲାଗବା ଶାଢୀଟା। ଟ୍ରିପଲ ଧଡ଼ିରେ ହେଇକିନା ପୁରା ନ୍ୟୁ କାମ ହେଇଛେ ପୁରା ଶାଢୀଟା। ଦେଖୁନ୍, କେତେ ସୁନ୍ଦର, କେତେ କାମ ହେଇଛେ ଡିଜାଇନଟା। ତାର ଆଁଚଲ ପିକ୍ଟା ଦେଖୁନ୍। ମାତ୍ର 6700 ଟଙ୍କା ଏଇଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଆପଣଙ୍କୁ ଯେନ୍ ଶାଢୀ ବି ଭଲ ଲାଗୁଛେ, ଆପଣ ସ୍କ୍ରିନଶଟ ଧରିକିନା ଆସୁନ୍, ସେ ଶାଢୀ ଆପଣଙ୍କୁ ଆମେ ଦେଇଦେମୁ। ଆପଣ ମାନେ ସ୍କ୍ରିନଶଟ ନାଇଁ ଆନବେ ବେଲେ ଆମେ କେନ୍ତା କେନେ ଜାନମୁ କେନ୍ ଶାଢୀ ଆପଣ କହୁଛନ୍ ଯେ? ବହୁତ ଲୋକ ଆସୁଛନ୍ ଆଉ ସେ ଶାଢୀ ଏନ୍ତା ଥିଲା, ସେନ୍ତା ଥିଲା ବୋଲଲେ ବେଲେ ଆମର ବି ହଜାର ହଜାର ଶାଢୀ ଅଛେ, ମନେ ନାଇଁ ପଡବାର୍। ତ ଆପଣ ମାନେ ଯେନ୍ଟା ବି ଆପଣଙ୍କୁ ଭଲ ଲାଗୁଛେ, ଆପଣ ସ୍କ୍ରିନଶଟ ରଖିଥାଉନ୍, ଆସୁନ୍ ଆଉ ସେ ଶାଢୀ ନେବେ। ଦେଖୁନ୍, କେତେ ବଢିଆ ଲାଗବା। 6700 ଟଙ୍କାରେ ଆପଣଙ୍କୁ ରହବା ଶାଢୀଟା। ବହୁତ ହି ସୁନ୍ଦର, ବହୁତ ହି ବଢିଆ କଲରଟେ, ଡିଜାଇନ ବି ତାର ବହୁତ ବଢିଆ ଲାଗବା। 6700 ଟଙ୍କା ପଡବା। ୟୁନିକ୍ କଲରରେ ୟୁନିକ୍ ଡିଜାଇନ ଅଛେ, ପୁରା ଟ୍ରିପଲ କଲରରେ ଅଛେ, କାମ ବି ବହୁତ ବେଷ୍ଟ କାମ ହେଇଛେ। ଗୁଟେ ରାମା ଗ୍ରୀନ ଉପରେ ଦେଖମା, ଏଇଟା ବି ସେମ୍ ପ୍ରାଇସରେ ଆସିଯିବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କଲରଟେ ଏଇଟା ବି। ଏଇଟା ବି ସୁନ୍ଦର ଲାଗବା ଦେଖବାକେ, ବହୁତ ବଢିଆ ୟୁନିକ୍ ପ୍ୟାଟର୍ନଟେ। ଏଇଟା ବି ଆପଣଙ୍କୁ ମାତ୍ର 6700 ଟଙ୍କାରେ ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଳିବା। ରାମା ଗ୍ରୀନରେ କଲର ଅଛେ, ଡିଜାଇନ ବି ବେଷ୍ଟ ଅଛେ, କଲର ବି ପୁରା ବଢିଆ କଲରଟେ। ଟ୍ରିପଲ ବର୍ଡରରେ କାମ ହେଇଛେ, ଡିଜାଇନ ବି ତାର ଏକ ନମ୍ବର ଅଛେ ପୁରା, ହେଲା। କେତେ ସୁନ୍ଦର କଲରଟେ, କେନ୍ତା କାମ ହେଇଛେ ଦେଖୁନ୍। ମାଛର ତାର ଆଁଚଲ ଅଛେ, ଆଉ ଆମର ବୋଇତର ବି କାମ ହେଇଛେ। ତାର ବ୍ଲାଉଜ ପିସ୍ଟା ବ୍ଲୁ କଲର ରହବା, ତାର ଡିଜାଇନଟା ଆମର ରାମା ଗ୍ରୀନରେ ବ୍ଲୁ କଲରର କାମ ହେବା। ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ମାତ୍ର 6700 ଟଙ୍କା ଏଇଟା ଆପଣଙ୍କୁ ପଡିବା ଫାଇନାଲି ବିଜୟ କୁମାର ମେହେର ହୋଲସେଲ ଦୁକାନରେ, ହେଲା। ଆଉ ଗୋଟେ ଦେଖମା, ଆଉ ଗୋଟେ ବ୍ଲାଉଜ ପିସ୍ ୱାର୍କ ବାଲା କାମଟେ ଦେଖୁନ୍। ମାତ୍ର 6500 ଟଙ୍କା ଏଇଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, ବହୁତ ସୁନ୍ଦର ଲାଗବା କଲରଟା, ଟ୍ରିପଲ ଧଡ଼ିରେ ଆଇବା, ପିଙ୍କ କଲରରେ ଆମର ଗ୍ରୀନ କଲରର ବର୍ଡର ଆଇବା, ହେଲା। ଏଇଟା ତାର ଆଁଚଲଟା ଆଇବା, ଟୋଟାଲ ଆଁଚଲଟା ଆଇବା, ତାର ବଡିଟା ବି ବଢିଆ ଲାଗବା। ମାତ୍ର 6500 ଟଙ୍କା ଆପଣଙ୍କୁ ବ୍ଲାଉଜ ପିସ୍ ୱାର୍କ ବାଲା ମିଳିଯିବା, ବ୍ଲାଉଜ ପିସ୍ ୱାର୍କ ରହବା ଏଇଟା। ଏଇଟା ଦେଖୁନ୍, ତାର ଟୋଟାଲ ଅଲ୍ ବଡିଟା ଆଉ ତାର ଗ୍ରୀନ କଲରର ତାର ଡବଲ ଟ୍ରିପଲ ବର୍ଡର ରହବା। ତାର ଆଁଚଲ ରହେବା, ଆଉ ଏଟା ତାର ବ୍ଲାଉଜ ପିସ୍ ଟା ରହେବା। ଏଟା ତାର ବ୍ଲାଉଜ ପିସ୍ ରହେବା। ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ଟା ରହେବା। ବହୁତ ସୁନ୍ଦର ଲାଗବା। ମାତ୍ର ଏଟା ଆପଣଙ୍କୁ 6500 ଫାଇନାଲ ପଡିଯିବା। ବହୁତ ସୁନ୍ଦର ଲାଗବା ଶାଢୀଟା। କେତେ ସୁନ୍ଦର ଲାଗୁଛେ, କେତେ ବଢିଆ ଲାଗୁଛେ। ଏଟା ତାର ଆଁଚଲ ରହେବା, ଏଟା ତାର ବ୍ଲାଉଜ ପିସ୍ ଟା ରହେବା। ଆପଣ ମାନେ ଯଦି ଯେନ୍ ଶାଢୀ ବି ଆପଣଙ୍କୁ ଭଲ୍ ଲାଗୁଛେ, ଆପଣ ସେ ଶାଢୀର ଏଟା ନଉନ୍ ଆଉ ଆମକେ ସ୍କ୍ରିନଶଟ ଦଉନ୍, ଆପଣଙ୍କୁ ଦେଖେଇଦେମୁ। ଏଟା ଆଉ ଗୁଟେ କଲରଟେ ଅଛେ ଦେଖୁନ୍, ଗୁଲାପ ଫୁଲ ଉପରେ ଆଉ ଗୁଟେ ମେରେଣ୍ଡା କଲର ଅଛେ, ଯେନ୍ଟା କି ଭାଉଲେଟ କଲର ଉପରେ ଅଛେ, ହେଲା। ବ୍ଲାକ୍ କଲର ବର୍ଡର ଅଛେ, ଗୁଲାପ ଫୁଲର କାମ ହେଇଛେ। 6500 ଟଙ୍କା ଏଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, ବହୁତ ସୁନ୍ଦର ଲାଗବା ଶାଢୀଟା, ବହୁତ ବଢିଆ ଲାଗବା। କଲରଟା ବି ପୁରା ୟୁନିକ୍ ପ୍ୟାଟର୍ନ ଟେ। ତାର ଆଁଚଲ ବି ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ହେଇଛେ। ଗୁଲାପ ଫୁଲର ଆଁଚଲର କାମ ରହେବା, ତାର ଅଲ୍ ଟୋଟାଲ ବଡି ଆମର ଗୁଲାପ ଫୁଲରେ ହିଁ କାମ ହେବା। 6500 ଟଙ୍କା ଏଟା ଆପଣଙ୍କୁ ମିଳିଯିବା। ଏଠି ପିଙ୍କ କଲରରେ ଗୁଟେ ଡିଜାଇନ ଟେ ଅଛେ ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ କଲର ଟେ। ଦେଖୁନ୍, କଲସ ଗଡୁର କାମ ହେଇଛେ। ସବୁ ନୂଆ ନୂଆ କଲର, ନୂଆ ନୂଆ ଡିଜାଇନ ଦେଖବାକେ ମିଲବା। ପିଙ୍କ କଲରରେ ଆମର କଫି କଲରର ବର୍ଡର ହେଇଛେ, ମେରୁନ କଫିର କଲର ହେଇଛେ। ମାତ୍ର 6500 ଟଙ୍କା ଏଟା ପଡବା ଆପଣଙ୍କୁ ବିଜୟ କୁମାର ମେହେର ହୋଲସେଲ ଦୁକାନରେ। 6500ରେ ଆପଣଙ୍କୁ ବେଷ୍ଟ ଟୁ ବେଷ୍ଟ କଲେକ୍ସନ ମିଳିଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲରଟା, ପୁରା ୟୁନିକ୍ ପ୍ୟାଟର୍ନ, ନୂଆ ପ୍ୟାଟର୍ନ ହେ, ପୁରା ୟୁନିକ୍ ହିଁ ରହେବା। ବହୁତ ସୁନ୍ଦର ଲାଗବା କଲରଟା, ଡିଜାଇନ ବି ତାର ସବୁଠୁ ବେଷ୍ଟ ରହେବା। ମାତ୍ର 6500 ଟଙ୍କା ଏଟା ଆପଣଙ୍କୁ ପଡବା। ତାରପରେ ଆଉ ବି ଦେଖମା ଡିଜାଇନ ମାନେ, ଏଟା ଗୁଟେ କଲରଟେ ଦେଖୁନ୍, ଏଇ ବେଷ୍ଟ କଲରଟେ ଆସବା, ବହୁତ ସୁନ୍ଦର ଲାଗବା ଡିଜାଇନଟା। ସାଇନିଂ କଲରଟେ ଆସବା, ପୁରା ଡବଲ ସାଇନିଂ ଆଇବା, ପୁରା ପାଟ ଲେଖା ଲୁକ୍ ଆଇବା ଡିଜାଇନଟା। ଆପଣ ଶାଢୀ ପିନ୍ଧିଲେ ଜାନି ପାରବେ, ନ୍ୟାଚୁରାଲ ଆପଣଙ୍କୁ ଆହୁରି ଭଲ ଲାଗବା ଶାଢୀଟା। ଏ ଦେଖୁନ୍, ତାର ଆଁଚଲଟା ଆସବା ଆଉ ତାର ଅଲ୍ ଟୋଟାଲ ବଡିଟା ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ। ଏଟା ବି ଆପଣଙ୍କୁ ମାତ୍ର 6700 ଟଙ୍କା ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, କେନ୍ତା କଲର ଲାଗୁଛେ, ଡିଜାଇନ କେନ୍ତା ଲାଗୁଛେ, ଆଉ ତାର କାମ ବି କେତେ ବଢିଆ ଲାଗୁଛେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର କାମ ହେଇଛେ, ଡିଜାଇନ ବି କେତେ ବଢିଆ ବଢିଆ କାମ ହେଇଛେ, ତାର କଲର ବି ବହୁତ ସୁନ୍ଦର ସୁନ୍ଦର କଲର ହେଇଛେ। ଦେଖୁନ୍, 6700 ଟଙ୍କାରେ ଏଟା ଆପଣଙ୍କୁ ମିଳିଯିବା ଆମର ବିଜୟ କୁମାର ମେହେର ହୋଲସେଲ ଗୋଦାମରେ। ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ ମିଲବା। ଏବେ ଆଉ ଗୁଟେ ଦେଖମା ଆମେ, ଯେନ୍ଟା କି ବହୁତ ଡିମାଣ୍ଡ ଶାଢୀଟେ। ଏଟା ବି ଆପଣଙ୍କୁ ମାତ୍ର 7000 ଟଙ୍କାରେ ମିଳିଯିବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କଲର କାମ ହେଇଛେ, ଅରେଞ୍ଜ କଲରରେ କାମ ହେଇଛେ, ଡିଜାଇନଟା ବି ବଢିଆ ହେଇଛେ। ଏ ଦେଖୁନ୍, ତାର ବର୍ଡରଟା ଦେଖୁନ୍, ବ୍ଲୁ କଲରରେ ଅଛେ, ମେରୁନ୍ କଲରରେ ଅଛେ। ଏଟା ତାର ଡିଜାଇନଟା ବି ବହୁତ ବଢିଆ ଲାଗିଛେ। ମାତ୍ର 7000 ଟଙ୍କାରେ ମିଲବା ଅରେଞ୍ଜ କଲରରେ। ଆପଣଙ୍କୁ ବହୁତ ବେଷ୍ଟ ଲାଗବା କଲରଟା, ଶାଢୀଟା ବି ବହୁତ ସୁନ୍ଦର ଲାଗବା ଆଉ ତାର କାମ ବି ବହୁତ ବଢିଆ ଲାଗବା। ଯଦି ଆପଣଙ୍କୁ ଯେନ୍ ଶାଢୀ ବି ଭଲ ଲାଗୁଛେ, ଆପଣଙ୍କୁ ଆମର ନମ୍ବର ସ୍କ୍ରିନଶଟ ଦଉନ୍, ଆମେ ଆପଣଙ୍କୁ ପେମେଣ୍ଟ ଆଡ୍ରେସ ଦେଲା ପରେ ସାଙ୍ଗେ ସାଙ୍ଗେ ପଠେଇଦେମୁ। ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା ଆଉ ତାର କାମ ବି ବଢିଆ ଲାଗବା। ଏଟା ତାର ବ୍ଲାଉଜ ପିସ୍ ଟା ବ୍ଲୁ କଲର ରହେବା, ଏଟା ବି ବହୁତ ବଢିଆ ଲାଗବା। ମାତ୍ର 7000 ଟଙ୍କା ଏଟା ଆପଣଙ୍କୁ ପଡବା। ତ ଆଉ ଗୁଟେ କଲର ଅଛେ ଦେଖୁନ୍, ପୁରା ନୂଆ ନୂଆ କଲର ହିଁ ଆପଣଙ୍କୁ ମିଳିଯିବା। ଦେଖୁନ୍,